ສະຫວັດດີຄັບ ພົບກັບຜົມ ນະລົງ ຊາແນລ ທຸກຄົນ. ຄລິບນີ້ເຮົາມາດູສະພາທີ່ ສປປ ລາວ ກັນບ້າງນະຄັບທຸກຄົນ. ເລື່ອງລາວຂອງຊາວ ສປປ ລາວ ໄດ້ຫຍິບຍົກຂຶ້ນມາພູດໃນສະພາອີກແລ້ວນະຄັບ. ປະຊຸມທີໄລ ເລື່ອງລາວເລື່ອງນີ້ເນີຍ ຜົມບອກເລີຍວ່າມີທຸກຄັ້ງເລີຍນະຄັບ. ແຕ່ກໍຢ່າງທີ່ເຫັນທຸກໆຄັ້ງທີ່ປະຊຸມທີ່ ສປປ ລາວ ເຂົາປະຊຸມນະຄັບ ເຂົາກໍແບບເໝືອນແຄ່ມາລະບາຍນະຄັບ ແລ້ວກໍອອກມາໃຫ້ແນວຄິດຢ່າງນັ້ນຢ່າງນີ້ເສີຍໆນະ ແຕ່ວ່າຈະລົງມືທຳຫຼືໄມ່ລົງມືທຳກໍເປັນອີກຢ່າງນະຄັບ. ແຕ່ສຸດທ້າຍເຮົາກໍຍັງເຫັນບ້ານເມືອງຂອງ ສປປ ລາວ ກໍຍັງເປັນເໝືອນເດີມນະຄັບ. ນີ້ຄືຊ່ວງວັນເວລາທີ່ຜ່ານມານະຄັບ ກໍທາງລັດຖະບານກໍໄດ້ທຳການປະຊຸມກັນອີກແລ້ວນະຄັບນະ. ກໍຜົມໄດ້ຫຍິບຍົກປະເດັນນີ້ມາໃຫ້ທຸກຄົນໄດ້ຟັງກັນນະຄັບ. ຊຶ່ງສຳນັກງານຕວດເງິນແຜ່ນດິນນະຄອນຫຼວງວຽງຈັນນະຄັບ ໄດ້ສະເໜີໃຫ້ມີການຕວດສອບຂ້າລາຊະການພົນລະເຮືອນທີ່ມີຖານະຮ່ຳລວຍຜິດປົກກະຕິນະ. ສະມາຊິກສະພານິຕິບັນຍັດແຫ່ງຊາດນະ ຂອງ ສປປ ລາວ ເຂດເລືອກຕັ້ງທີ 1 ນະຄັບ ທີ່ນະຄອນຫຼວງວຽງຈັນເນີຍ ໄດ້ອອກມາສະແດງຄວາມຄິດເຫັນກ່ຽວກັບເລື່ອງນີ້ນະຄັບ. ມີພັກນຳພາດຽວນີ້ ລັດດຽວນີ້ ແຕ່ວ່າຜູ້ຢູ່ຄົນລະຂົງເຂດນີ້ແຕກຕ່າງກັນຫຼາຍ. ຝ່າຍໜຶ່ງກິນຫຼູຢູ່ຫຼາ ໄປມາຄືເທວະດາ, ແຕ່ວ່າຝ່າຍໜຶ່ງນີ້ ໄປກໍກົ້ມ ມາກໍໝອບ ຈອບຈ້ຳຈອບຄຸ້ຍ ຄັນໝູ່ບໍ່ເອີ້ນກໍບໍ່ໄດ້ກິນ. ມັນລະເປັນຈັ່ງຊັ້ນ ທ່ານປະທານ. ແລ້ວຜູ້ໃດຢູ່ໃນຂົງເຂດທີ່ມັນອຸດົມສົມບູນ ໂດຍສະເພາະເສດຖະກິດນີ້ ມັນກິນຫຼູຢູ່ຫຼາ. ຄຸມື້ນີ້ຄືກັນເນາະ ເຫັນກັບຕາ ປະຈັກຕາທີ່ສຸດ. ເງິນເດືອນເຈົ້າເທົ່າໃດ? ລາຍຮັບຄອບຄົວເທົ່າໃດ? ລູກເມຍເຮັດທຸລະກິດອີ່ຫຍັງ? ມີໝົດ ຮູ້ເບິດ. ແຕ່ວ່າການເພີ່ມພູນຄູນສ້າງ ສ້າງໃຫ້ຄອບຄົວນີ້ ຮັ່ງມີຂຶ້ນກ້າວກະໂດດ ຮ້າຍກວ່າຫ້າມເດືອນ 9 ເດືອນ 10. ແຕ່ວ່າກວດກາບໍ່ໄດ້ກວດເດ້. ຄັນຊິວ່າກວດຢ່າງທົ່ວເຖິງ ຄືຄຳຂວັນຂອງກວດກາວ່ານັ້ນເນາະ ກວດຢ່າງທົ່ວເຖິງເລິກເຊິ່ງນີ້ນະ ໂປ່ງໃສນີ້ນະ ແກ້ໄຂທັນເວລານີ້ ແຮ່ງຊິກວດພົບຫຼາຍ. ເຮົາແຮ່ງຊິເຫັນງົບປະມານແຜ່ນດິນເສຍຫາຍຫຼາຍທີ່ສຸດ. ແຕ່ວ່າການເກັບກູ້ຂຶ້ນມານີ້ມັນຍາກຫຼາຍເດ້ ເພາະວ່າພວກເຮົາບໍ່ໄດ້ອີງໃສ່ກົດໝາຍ. ຄືປະເທດເພື່ອນບ້ານທີ່ພວກເຮົາເຫັນວ່າເປັນຕົວແບບທີ່ດີທີ່ສຸດຂອງເຂົາເຈົ້ານີ້ ກໍຂໍອະນຸຍາດກ່າວເນາະ ຕຳແໜ່ງສູງສຸດຂອງຊາດນີ້ນະ ຂະໜາດບຳນານໄປແລ້ວຍັງເອົາຂຶ້ນມາລົງໂທດໄດ້ເດ້. ແຕ່ເຮົານີ້ນະ ຂ້າພະເຈົ້າເຄີຍເວົ້າຢູ່ສະພາອັນມີກຽດແຫ່ງນີ້ ຊົງກຽດແຫ່ງນີ້ວ່າ ຕົກຕ່າງດັງສະໂຫຼງດັງສະບັກຫຼາຍໆຢູ່ລາວນີ້ນະ ເຮົາກໍຍັງແກ້ບໍ່ໄດ້ ຍັງແກ້ບໍ່ໄດ້. ຕົກແລ້ວບໍ່ແມ່ນຍ່າງໄປກິ້ງໄປເອງອີກ ມີຄົນອຸ້ມຄົນຈົມໄປນັ່ງອີກຕື່ມອີກຜູ້ໃດ ທ່ານປະທານ. ຂ້າພະເຈົ້າ ບຸນທາມ ພຸດທະວົງສາ ສະມາຊິກສະພາແຫ່ງຊາດເຂດທີ 1 ນະຄອນຫຼວງວຽງຈັນ ຂໍອະນຸຍາດມີຄວາມເຫັນນະ ຊຶ່ງຜ່ານການຮັບຟັງການລາຍງານຂອງອົງການກວດກາ ອົງການກວດສອບແຫ່ງລັດມື້ເຊົ້ານີ້ ບວກໃສ່ກັບຄວາມເຫັນຂອງບັນດາທ່ານສະມາຊິກສະພາ ມີເນື້ອໃນທີ່ຄົບຖ້ວນ. ພິເສດທີ່ຂ້າພະເຈົ້າຕິດຕາມການລາຍງານຂອງອົງການທັງສອງອົງການນີ້ ມາຮອດກອງປະຊຸມສະໄໝສາມັນເທື່ອສຸດທ້າຍຂອງມ້ວນ 5 ປີນີ້ ເຫັນວ່າການສະຫຼຸບລາຍງານຂອງອົງການກວດສອບ ແລະ ອົງການກວດກາແຫ່ງລັດນີ້ ອຸດົມສົມບູນຫຼາຍ ທ່ານປະທານ. ມີຜົນສຳເລັດ ເຫັນໄດ້ບັນຫາ ຊຶ່ງເຫັນວ່າຊັດເຈນຫຼາຍ ຊັດເຈນຫຼາຍ ແລະ ກໍໄດ້ຂໍ້ຫຍຸ້ງຍາກ. ນັບຕັ້ງແຕ່ມື້ເຊົ້ານີ້ມານີ້ເນາະ ຂ້າພະເຈົ້າເຫັນບັນດາ ສສ ພວກເຮົາມີຄວາມເຫັນນີ້ ມັນມີຄວາມເປັນເອກະພາບກັນສູງ ຢູ່ບ່ອນບັນຫາທີ່ພວກເຮົານີ້ກວດພົບ ກວດເຫັນ ກວດພໍ້ແລ້ວ ແຕ່ການແກ້ໄຂຜົນບໍ່ໄດ້ ບໍ່ສັກສິດ ບໍ່ສັກສິດ. ທາງອົງການກວດສອບກວດພົບແລ້ວ ການແກ້ໄຂກໍບໍ່ສັກສິດ. ອົງການກວດກາກວດເຫັນແລ້ວ ການແກ້ໄຂກໍບໍ່ສັກສິດ. ເພາະສະນັ້ນ ຂ້າພະເຈົ້າກໍເລີຍວ່າ ຄິດວ່າລະບົບຂອງເຮົານີ້ ມັນເປັນລະບົບທີ່ມີຄວາມອ່ອນໄຫວໃນການເກື້ອກູນເກີນໄປ. ພວກເຮົາເຄີຍເວົ້າກັນວ່າ ອ່ອນແທງແຂງເວັ້ນ. ພະນັກງານຜູ້ນ້ອຍກະທຳຜິດ, ບາງເທື່ອມັນກະທຳຜິດຍ້ອນຜູ້ບັນຊາຫັ້ນເປັນຜູ້ພາຜິດ, ແຕ່ບັດລົງໂທດໄປລົງໂທດຜູ້ນ້ອຍ, ຮັບໂທດຕາມຜູ້ບັນຊາ ກໍມັກມີ, ມັກມີ. ອັນທີສອງ ເວລາກວດພົບແລ້ວ ມັນກໍຄ້າຍໆກັບຂະບວນການຍຸຕິທຳ, ການປະຕິບັດຄຳຕັດສິນຂອງສານປະຕິບັດຍາກ. ສານພິພາກສາຕັດສິນໃຊ້ໄດ້ຢ່າງເດັດຂາດແລ້ວ, ແຕ່ວ່າຜູ້ທີ່ເອີ້ນວ່າເສຍຄະດີນີ້ ຜູ້ທີ່ເປັນຈຳເລີຍນີ້ບໍ່ຍອມ ແລ່ນ ເພື່ອຊອກຫາຊ່ອງທາງຫຼຸດພົ້ນຈາກການກະທຳຜິດ ຫຼືວ່າກົດໜ່ວງ. ເປົ້າໝາຍກວດກາຄືກັນ, ກວດສອບຄືກັນ. ເວລາກວດພົບເຫັນການທຳຜິດແລ້ວ, ທ່ານເປັນຜູ້ເອົາ ມີຖະໜົນຫົນທາງກວ້າງຂວາງ ໄຫຼລຽນແລ້ວກໍພະຍາຍາມແລ່ນເດ້, ແລ່ນເພື່ອຢາກຊອກຫາວິທີປົດການກະທຳຜິດໃຫ້ມັນໜັກເປັນເບົາ. ອັນນີ້ກໍມີຄືກັນ, ມີຄືກັນ. ຊັ້ນຂ້າພະເຈົ້າຄິດວ່າ ຖ້າພວກເຮົາຈະເຮັດຈັ່ງຊີ້ຕໍ່ໆໄປນີ້ນະ, ຂ້າພະເຈົ້າຈະຊົມເຊີຍທີ່ສຸດແມ່ນ ອີກ 5 ປີທາງໜ້ານີ້ ອົງການກວດສອບແຫ່ງລັດ, ອົງການກວດກາແຫ່ງລັດ ກໍຈະກວດພົບເຫັນບັນຫາ, ເຫັນການສໍ້ລາດບັງຫຼວງ, ເຫັນການກະທຳຜິດ, ການລະເມີດກົດໝາຍຄືນີ້ຫຼາຍຂຶ້ນ, ຫຼາຍຂຶ້ນ. ເພາະຂະໜາດວ່າ 5 ປີນີ້ກວດມານີ້, ສຸ່ມກວດບາງເປົ້າໝາຍທີ່ເປັນບຸລິມະສິດ, ເຮົາຍັງພົບເຫັນການສູນເສຍງົບປະມານແຜ່ນດິນບັກຫຼາຍໆແລ້ວເດ້. ຄັນຊິວ່າກວດຢ່າງທົ່ວເຖິງ ຄືຄຳຂວັນຂອງກວດກາວ່ານັ້ນເນາະ, ກວດຢ່າງທົ່ວເຖິງເລິກເຊິ່ງນີ້ນະ, ໂປ່ງໃສນີ້ນະ, ແກ້ໄຂທັນເວລານີ້ ແຮ່ງຊິກວດພົບຫຼາຍ, ເຮົາແຮ່ງຊິເຫັນງົບປະມານແຜ່ນດິນເສຍຫາຍຫຼາຍທີ່ສຸດ. ແຕ່ວ່າການເກັບກູ້ຄືນມານີ້ມັນຍາກຫຼາຍເດ້, ເພາະວ່າພວກເຮົາບໍ່ໄດ້ອີງໃສ່ກົດໝາຍ. ຄືປະເທດເພື່ອນບ້ານທີ່ພວກເຮົາເຫັນວ່າເປັນຕົວແບບທີ່ດີທີ່ສຸດຂອງເຂົາເຈົ້ານີ້, ກໍຂໍອະນຸຍາດກ່າວເນາະ, ຕຳແໜ່ງສູງສຸດຂອງຊາດນີ້ນະ, ຂະໜາດບຳນານໄປແລ້ວຍັງເອົາຂຶ້ນມາລົງໂທດໄດ້ເດ້. ແຕ່ເຮົານີ້ນະ, ຂ້າພະເຈົ້າເຄີຍເວົ້າຢູ່ສະພາອັນມີກຽດແຫ່ງນີ້, ຊົງກຽດແຫ່ງນີ້ວ່າ ຕົກຕ່າງໜັງສະໂຫຼງໜັງສະບັກຫຼາຍໆຢູ່ລາວນີ້ນະ, ເຮົາກໍຍັງແກ້ບໍ່ໄດ້, ຍັງແກ້ບໍ່ໄດ້. ຕົກແລ້ວບໍ່ແມ່ນຍ່າງໄປກິ້ງໄປເອງອີກ, ມີຄົນອຸ້ມຄົນຈົມໄປນັ່ງອີກຕື່ມອີກພຸ້ນໃດ໋ ທ່ານປະທານ. ບໍ່ແມ່ນທຳມະດາເດ້ນະ. ເມື່ອກີ້ນີ້ຂ້າພະເຈົ້າໄດ້ຟັງທ່ານສະມາຊິກສະພາແຫ່ງຊາດ ສສ ສະຫວັນນະເຂດ. ໂອ້ ຂ້າພະເຈົ້າຊົມເຊີຍໄດ໋. ພະນັກງານລັດຖະກອນຢູ່ໃນວົງຄະນະຍາດພວກເຮົານີ້ ລະບອບດຽວກັນນີ້, ມີພັກນຳພາດຽວນີ້, ລັດດຽວນີ້, ແຕ່ວ່າຜູ້ຢູ່ຄົນລະຂົງເຂດນີ້ແຕກຕ່າງກັນຫຼາຍ. ຝ່າຍໜຶ່ງກິນຫຼູຢູ່ຫຼາ ໄປມາຄືເທວະດາ, ແຕ່ວ່າຝ່າຍໜຶ່ງນີ້ ໄປກໍກົ້ມ ມາກໍໝອບ, ຈອບຈ້ຳຈອບຄຸຍ, ຄັນໝູ່ບໍ່ເອີ້ນກໍບໍ່ໄດ້ກິນ. ມັນລະເປັນຈັ່ງຊັ້ນ ທ່ານປະທານ. ແລ້ວຜູ້ໃດຢູ່ໃນຂົງເຂດທີ່ມັນອຸດົມສົມບູນ ໂດຍສະເພາະເສດຖະກິດນີ້ ມັນກິນຫຼູຢູ່ຫຼາ. ຄຸມື້ນີ້ຄືກັນເນາະ, ເຫັນກັບຕາ ປະຈັກຕາທີ່ສຸດ. ເງິນເດືອນເຈົ້າເທົ່າໃດ? ລາຍຮັບຄອບຄົວເທົ່າໃດ? ລູກແມ່ເຮັດທຸລະກິດອີ່ຫຍັງ? ມີໝົດ, ຮູ້ເບິດ. ແຕ່ວ່າການເພີ່ມພູນຄູນສ້າງ, ສ້າງໃຫ້ຄອບຄົວນີ້ ຮັ່ງມີຂຶ້ນກ້າວກະໂດດ, ຮ້າຍກວ່າຫ້າມເດືອນ 9 ເດືອນ 10. ແຕ່ວ່າກວດກາບໍ່ໄດ້ກວດເດ້ ເພາະບໍ່ມີຜູ້ຟ້ອງ. ຂ້າພະເຈົ້າຄິດວ່າການເຮັດວຽກຂອງຝ່າຍກວດການີ້, ກວດສອບນີ້ ບໍ່ຈຳເປັນຕ້ອງລໍຖ້າໃຫ້ມີການຮ້ອງຟ້ອງ. ຕິດຕາມເບິ່ງວ່າພະນັກງານຜູ້ໃດມີຕຳແໜ່ງລະດັບໃດ, ຄັນຮັ່ງມີຜິດປົກກະຕິເກີນຄວາມສາມາດຂອງການຊອກຫາແບບສຸດຈະລິດທຳນີ້ ກໍໄປກວດເບິ່ງ. ເຮືອນຫຼັງໜຶ່ງມູນຄ່າ 4 ຕື້ 5 ຕື້ ເຮັດໄດ້ແນວໃດ? 3 ປີ 4 ປີ ເອົາມາແຕ່ໃສມາເຮັດ? ລົດບາງເທື່ອບໍ່ໃສ່ປ້າຍສີຟ້າ ໄປໃສ່ປ້າຍເຫຼືອງນະ. ລາຄາລົດກໍເປັນລົດຫຼູອີກ, ແຕ່ວ່າພວກເຮົາບໍ່ກວດຢູ່ນັ້ນ, ພວກເຮົາມາລົງເລັງກວດແຕ່ກົມກອງນິຕິບຸກຄົນ, ແຕ່ພວກເຮົາບໍ່ກວດບຸກຄົນ. ແຈ້ງຊັບສິນກໍແຈ້ງຊື່ໆ, ບໍ່ເປີດເຜີຍ. ຄັນໃຫ້ມັນ ເອີ້ນວ່າ ຂໍອະນຸຍາດໃຊ້ຄຳສັບສາກົນວ່າແຟນະເນາະ, ນັບຕັ້ງແຕ່ພຸ້ນແຫຼະ ຈອມສຸດ ຫຼື ຮອດຕ່ຳສຸດ, ກວດເບິ່ງ ແລ້ວກໍແຈ້ງມາເບິ່ງວ່າມີດິນຈັກເຮັກຕາ, ພູຈັກໜ່ວຍ, ລົດຈັກຄັນ, ເຮືອນຈັກຫຼັງ, ເອົາມາໃຫ້ສາທາລະນະຊົນນີ້ຮູ້ນຳ, ເພາະເຂົາຈະໄດ້ຊ່ວຍຕິດຕາມກວດກາ. ເວລານັ້ນບໍ່ຈຳເປັນຕ້ອງໃຫ້ພະນັກງານລົງໄປກວດກໍໄດ້, ເຂົາສະເໜີມາອີກວ່າ ນີ້ເພິ່ນມີເທົ່ານັ້ນເທົ່ານີ້ເດ້. ຫັ້ນນະ ຂ້າພະເຈົ້າຄິດວ່າຄວນເບິ່ງນະ. ອັນນີ້ເຮົາແຈ້ງໄວ້ແລ້ວ ແຈ້ງເຂົາຫຼິ້ນສັກໄວ້ນີ້ ໂອ້ຍ ບໍ່ຢ້ານ ບໍ່ຢ້ານ. ຂ້າພະເຈົ້າຄິດວ່າຕໍ່ໄປນີ້ ຄັນຢາກແກ້ບັນຫານີ້ໄດ້ ບໍ່ມີອັນອື່ນໃດໝົດ ມີຕັ້ງແຕ່ເຄົາລົບ ແລະ ປະຕິບັດກົດໝາຍ ບັງຄັບໃຊ້ກົດໝາຍເຂັ້ມແຂງເທົ່ານັ້ນ. ຜິດລົງໂທດ ຜິດໜ້ອຍກະສຶກສາອົບຮົມ ປະຕິບັດຕາມຂັ້ນຕອນຂອງກົດໝາຍ. ແຕ່ວ່າຄັນຜິດຫຼາຍອີ່ຫຼີ ເອົາມາໃຫ້ສື່ມວນຊົນນີ້ຊ່ວຍໂຄສະນາປະຊາສຳພັນ ປະຊາພິຈານໜ້ອຍໜຶ່ງ ເພື່ອຊິໄດ້ຫຼາບ ເພື່ອຊິໄດ້ບໍ່ເຮັດອີກ ແລະ ຜູ້ກຳລັງຊິເຮັດກໍບໍ່ໃຫ້ເຮັດ. ຄິດວ່າດີທີ່ສຸດແມ່ນກົດໝາຍ ມີກະຕິກາແລ້ວບໍ່ເຮັດ. ຄັນບໍ່ເຮັດຕາມກົດໝາຍ ບໍ່ກະຕິກາ ພວກເຮົາກໍຊິໄປເລື້ອຍໆໃນນີ້ແຫຼະ ກໍຊິກວດແລ້ວກວດອີກ. ຂໍຂອບໃຈທ່ານປະທານ. ເປັນໄງບ້າງຄັບທຸກຄົນທີ່ຟັງ ຮູ້ສຶກໄງບ້າງ? ໂອ້ໂຫ ຖືວ່າຊັດເຈນເລີຍນະຄັບທຸກຄົນ ທຸກຢ່າງທີ່ພູດມານະ ແຕ່ວ່າໄມ່ຮູ້ວ່າເຂົາຈະສົນໃຈຫຼືໄມ່ສົນໃຈຫຼືເປົ່າກໍໄມ່ຮູ້ນະຄັບ ນະ. ເຮົາກໍເຫັນທຸກຄັ້ງນັ້ນແຫຼະ ເວລາທີ່ທາງລັດເຂົາອອກມາປະຊຸມກັນແບບນີ້ ກໍຈະມີອີກຝ່າຍໜຶ່ງພູດນະຄັບ ຢ່າງນັ້ນຢ່າງນີ້ ແບບຢ່າງນັ້ນ ແບບສາລະພັດນະຄັບ ແຕ່ກໍທຸກຢ່າງມັນກໍເໝືອນເດີມ ພໍຫຼັງຈາກປະຊຸມມັນກໍໄມ່ມີອະໄລເກີດຂຶ້ນນະຄັບ ນະ. ໂອ້ ທຸກຄົນໄດ້ຟັງນະຄັບ ເປັນຍັງໄງບ້າງນະ ມີຄວາມຄິດຍັງໄງ ຄອມເມັນກັນໄດ້ນະຄັບ ຖ້າທຸກຄົນຟັງອອກນະ. ທຸກຄົນ ກໍມີພີ່ນ້ອງຊາວ ສປປ ລາວ ມາຄອມເມັນນະຄັບ ຂໍຊົມເຊີຍນະ ຂໍຊົມເຊີຍທ່ານຄົນນີ້ນະ ທ່ານຜູ້ນີ້ທີ່ໄດ້ອອກມາພູດເລື່ອງລາວແບບນີ້ນະຄັບ ຖືວ່າທ່ານໂອເຄມາກໆນະຄັບ. ແຕ່ວ່າກໍຍັງມີນະຄັບ ພີ່ນ້ອງ ສປປ ລາວນະຄັບ ຄອມເມັນນະ ບອກວ່າ ເນຍ ເຂົາບອກວ່າ ເໝືອນທ່ານພູດໄປ ມັນກໍໄມ່ມີອະໄລເກີດຂຶ້ນນະ ມັນໄມ່ມີໃຄສົນໃຈເຈົ້າ. ຖ້າເປັນພາສາລາວເຂົາບອກວ່າ ທ່ານເວົ້າໄປກໍບໍ່ມີຜູ້ໃດສົນໃຈອີ່ຫຍັງດອກ ເນຍຄັບ ພູດໄປກໍເທົ່ານັ້ນນະ ຈິງນະຄັບ ພູດໄປກໍເທົ່ານັ້ນນະຄັບ ນະ. ອັນນີ້ຄົນນີ້ກໍບອກວ່າ ທ່ານເວົ້າຄວາມຈິງນະ ແຕ່ປະທານຟັງອະໄລເນຍ ເໝືອນແບບທ່ານນະພູດຄວາມຈິງນະ ແຕ່ປະທານນະໄມ່ຮູ້ທີ່ຈະຟັງຫຼືເປົ່າ ອະໄລປະມານນັ້ນນະຄັບ ນະ. ກໍ ສປປ ລາວກໍນີ້ແຫຼະ ຊົມເຊີຍນະຄັບ ຂໍຊົມເຊີຍນະ ປະຊາຊົນລາວເນຍກໍຕາມປົກປ້ອງ ສສ ທ່ານນີ້ ທ່ານເປັນຄວາມຫວັງນະ ທ່ານມີຄວາມຄິດ ນີ້ ເປັນຫ່ວງ ສສ ທ່ານນີ້ດ້ວຍນະຄັບ ນະ. ອັນນີ້ຄົນນີ້ເຂົາບອກວ່າ ສຸດຍອດຫຼາຍ ສສ ທ່ານນີ້ ຊົມເຊີຍ ຊົມເຊີຍ. ຄົນນີ້ບອກວ່າ ຂໍຕວດສອບໃຫ້ໝົດນະ ວ່າຕຳແໜ່ງໄດ້ມາຍັງໄງ ທຸກຄົນ ກໍປະມານນີ້ນະຄັບ ນະ. ກໍທາງພີ່ນ້ອງ ສປປ ລາວ ກໍໄດ້ມາສະແດງຄວາມຄິດເຫັນໃນເລື່ອງຂອງການຊອບ ແລ້ວກໍວິທີຄິດນະຄັບ ສິ່ງທີ່ ສສ ທ່ານນີ້ໄດ້ພູດອອກມານະຄັບ ເນາະ. ນີ້ແຫຼະຄັບທຸກຄົນ ເຮົາກໍລໍດູຕໍ່ໄປນະຄັບ ວ່າລະບົບ ສປປ ລາວ ທີ່ເຂົາບອກວ່າຈະປ່ຽນແປງລະບົບໃໝ່ນະຄັບ ແລ້ວກໍເລື່ອງລາວຂອງການພັດທະນາໃນປີຕໍ່ໄປເນຍ ເຂົາຈະພັດທະນາໄດ້ຈິງຫຼືເປົ່ານະ. ນີ້ກໍເປັນເລື່ອງຂອງການຕວດສອບເງິນແຜ່ນດິນກ່ອນນະຄັບ ໄດ້ຫຍິບຍົກຂຶ້ນມາພູດໃນລັດຖະສະພານະຄັບ. ເປັນຍັງໄງບ້າງທຸກຄົນ ໄດ້ຟັງແລ້ວທຸກຄົນຮູ້ສຶກຍັງໄງບ້າງນະຄັບ ນະ? ຍັງໄງກໍຂໍໃຫ້ພີ່ນ້ອງ ສປປ ລາວ ສູ້ໆນະຄັບ. ໂອເຄຄັບ ຖ້າໃຄຊອບກໍຢ່າລືມຝາກກົດ Subscribe ກົດໄລ ກົດແຊໃຫ້ຊ່ອງຜົມນະລົງ Channel ດ້ວຍນະຄັບທຸກຄົນ. ໄວ້ເຈີກັນໃໝ່ໃນຄລິບໜ້າ. ສະຫວັດດີຄັບ.